ມາອັບເດດຕວດສອບສະພາບອາກາດໃນຄືນວັນທີ 17 ພຶສຈິກາຍົນ 9 ນາລິກາ. ຂະນະນີ້ມີກຸ່ມເມກບາງໆປົກຄຸມຢູ່ເປັນຢ່ອມໆຫຼາຍພື້ນທີ່, ກຸ່ມຝົນເລັກໆນ້ອຍໆ ກະປິດກະປ່ອຍ, ສ່ວນມາກຈະຕົກແຖວພາກໃຕ້ ທັງຝັ່ງອັນດາມັນ ແລະ ຝັ່ງອ່າວໄທ. ຕັ້ງແຕ່ຊຸມພອນ ປະຈວບຄີລີຂັນລົງໄປ. ສຳລັບພາກອື່ນກໍບໍ່ຄ່ອຍມີຝົນປານໃດ. ມີພາກເໜືອທາງຊຽງໃໝ່ ຝົນປິວມາປ່ອຍໆ ສີຟ້າໆອ່ອນໆ ແລ້ວກໍສ່ວນມາກຈະຕົກຢູ່ແຖວຫວຽດນາມ, ແຕ່ຫວຽດນາມໃຕ້ທັງຫວຽດນາມເໜືອ ມີກຸ່ມຝົນໃຫຍ່ໆຢູ່ແຖວໆຫວຽດນາມໃຕ້ ກຳລັງເຄື່ອນເຂົ້າສູ່ປະເທດກຳປູເຈຍ ທາງພະນົມເປັນ ສີເຫຼືອງໆເຂັ້ມໆ ຕາມແນວຊາຍຝັ່ງຫວຽດນາມ ລອຍຕໍ່ກັບປະເທດລາວ. ສຳລັບທາງອຸບົນກໍກຳລັງເຄື່ອນຕົວເຂົ້າສູ່ອຳເພີທະລິກ ບ້ານອີໝູ ທາງເດດອຸດົມ ນາຈາລວຍ, ຝົນຈາກເມືອງຈຳປາສັກ, ປະທຸມພອນ, ເມືອງໂຂງ ເຄື່ອນຕົວເຂົ້າໃນເຂດອຳເພີບຸນທະລິກແລ້ວ. ຕອນນີ້ ຂະນະນີ້ເວລາ 19 ນາລິກາ, ກຸ່ມຝົນກຸ່ມນີ້ ກຸ່ມນ້ອຍໆ ກັບຝົນພໍອັນລຳຄານນັ້ນລະ ພໍ່ພີ່ນ້ອງປ້ອງປາຍ.